ซ่าอู้มุลุล่ะเลยเบนเอาตั้วบีเล็งซ่ามาเลยจม้าเปียมั้ยติล่ะเอ้ยอะกูดีอะแต่ยั่วดิจม้าบ่ขนาดนี้เล็งซ่ามุล่ะซะจม้าตะคอมแม่ပြောจิมมาเดจม้ารู้อ่ะดิชั้นน่ะจินุสั่งย้อมน่ะบ่ออกบ่าวสิชั้นน่ะลุสั่งย้อมน่ะบ่าสิจม้าเปียวเปียวลุย้อมน่ะเปียวได้มั้ยเนาะอะกูญาลุมะญาลุนี่นะมาซ่าอยู่นะไอ้ไอ้ไอ้น้าเลยไอ้ใส่ม้วนซ่ากูอ่ะอั้นกูอ่ะอั้นรู้สิไอ้นี่ดอกมากูอ่ะ3000ฉีบิยอมาไอ้นูกูตูเหมียวซัพพลายได้ผู้ดอกกูอ่ะหลุดอ่ะกูว่าบลามะปาบลามะปากันซาแม่ตัวกูดอกมาจม้า3000บูแท้ล่ะล่ะ3000ซื้อราเนาะซื้อราบ่เนาะยาริมะปาอูกูตะตะกูเชียร์ได้หลูดิโหลบไปแม่ฮะตะแกเนาะใส่แน่พ่นเนี่ยซื้อราจม้าเราอยากแฟนนี่คงต้องเปลี่ยนมาคือจม้ายินดีมากเนเนอันนี้พ่นน่ะวะจม้าช้ำตาจินโลสั่งตันพ่นน่ะบ่ป่าวช้ำตาจินโลสั่งยงน่ะบ่ป่าวช้ำตาโลสั่งยงน่ะวะอะห่านี่มาทาไปบ่าสิพ่นน่ะบ่เล็งซาเล็งซาอุ้มมาล่ะเล็งซาอุ้มมาญาติพี่รอจม้าลีลามาไปพี่รอมาส่งล้านละเนาะเล็งซาญาซาละบ่ทุกมาไม่ใช่ตะตะจะจะตะบ้าดอกรู้บ่มาเล็งซาอุ้มชีวายูมาโดนชีวายูตัวละตูเหมียวโลประกันชาละเออบ่ผิดเด้เล็งซาเนี่ยตรุนี่มาบ่ဘလို့ခံလို့နေမှာပဲမေးကြည့်မေးကြည့်အမတူမလေးချမ်းသာခြင်းလို့ဆက်ရောက်လာလားချမ်းသာလို့ဆက်ရောက်လာလားဆိုတာမေးကြည့်ပါဒီမှာဖြူစင်တာအကိုတို့မိသားစုမှာအကိုတို့တောင်မဟုတ်ကိုတို့ထားတဲ့ဝန်ထမ်းတောင်မှဖြူစင်မှာဒီမှာလေးလို့လိုက်ပလိန်နဲ့လူလူတော့မပါဘူးပလိန်ရင်ပလိန်အလုံးမကြပါဟဲ့ဒီပေါ့ငါငါတယောက်တည်းမျက်လာရင်ကြီးနေနေတာပါဘလို့မနေရအော်ဝေးဝေးလို့လားဝေးလို့လားဝေးလို့လားမတိမတမတမဆိုလို့ရှိရင်မဆင်းရောက်တာအမျက်တင်အမျက်ယူတာတွေစိတ်ဝင်စားလားမစားလားမပြောနဲ့ဝစ်ထားတဲ့ငကက်တွေဝစ်ထားတဲ့ဆဲကျိုးတွေတောင်မှလေးချစ်တယ်ဆိုချွတ်ပြီးတခါတည်းအန်းချလိုက်တာဟုတ်ပါမယ်ရောက်တာတားရတာမိမမိမတခါတခါအပြင်သွားလို့ရှိရင်ပြန်ခဲ့ငကက်မပါတော့ဘူးမပါလားဟုတ်သူများကြီးပြေးခဲ့တာလကားစိတ်ငကက်စိတ်လက်ဆိုအဲ့လိုပြီးတာပြီးတော့သူများကိုလိန်ဖို့နေနေတာလားကွယ်ကို့မှာကိုကြီးပဲလိန်ခဲ့ကိုလိန်ခံတာတော့ပတ်စံတောင်းကြီးဝင်ကြည့်ရတော့ပြန်မတောင်းဘူးလူကကိုကလိုက်နေတာကားလို့ပါရောကုချီရဲ့ကြီးရောအဲဘလို့အဲတောင်းမဲ့ပါနော်ဒါကတော့တိတ်ကြော်တယ်နော်ခေသာဟွာလေးဟွာစတိတ်လေးစတိတ်လေးရဲ့အဲအဲ့အရာမျိုးသူကဒီလိုမျိုးအနှစ်လေးအဲတောင်းမဲ့ပါဒီကောင်ကအဲကတော့လို့ဝယ်တာပြီးတော့ဒီမှာလေးကိုကမုံပြောမဲ့အားရကိုကလေစေရောင်းနေဆိုတာအိမ်မှာကလေးတွေရောမိမရောဒီမှာသူ့အရင်းနဲ့သူဟိုအလုပ်ငန်းဆိုတာကြည့်အောင်နော်အကိုကစေရောင်းနေပဲစေရောင်းနေတမဲ့ပဲထင်မနေနဲ့နော်ကိုလုပ်ငန်းကြတော့ပြောလို့မကောင်းလို့ကို့မှာတရားဝင်လုပ်လုပ်ခဲ့တာအများကြီးရှိရဲ့လုပ်ငန်းလည်းငါမလုပ်ရဲ့အားနေရမနေနဲ့အပြင်းပြင်းစီးနေတဲ့ကားတော့မှဒီမှာလေးတသောင်းခွဲလောက်တန်းတယ်အယောက်ကြားရလဲခါရရှင်ရဲတော့တောက်ချာဟာဖုတ်လိုက်ရဟာတတိယတော့ဟုတ်ပါဘူးလိမ့်စားရဆိုပြောတာလိမ့်စားလို့ပြောလို့ဟာပိုးချပြောရင်ဘောမှာတင်ရပြီးမှခုံစားရရဆိုလို့လေတကုတ်ပဲရှိရဲ့အားယောက်ကြားလုပ်ပေးတာလေဟာချမ်းသာခြင်းလို့ဆိုင်အောင်တာမဟုတ်ချမ်းသာလို့ဆိုင်အောင်တာဒါပဲ